ອະໄລ ເປັດໄກ່ເດີພີ່ນ້ອງເດີ ລ້ຽງໄວ້. ໂອ້ ມັນກິນແນວນີ້ບໍ່ໄດ້ເລື່ອງ. ເອົາຫົວອາຫານມາໃຫ້ນາງກິນໄວ້ປິກນິກ ເດືອນໜຶ່ງໃຫ້ກິນເທື່ອໜຶ່ງຫົວອາຫານ. ແຕ່ລະເທື່ອກິນແຕ່ຫ້ຳ ບາດນີ້ກິນຫົວອາຫານນາງວ່າ. ໃຊ້ໄກ່ໄປໃຊ້ບໍ່ໄດ້ໄກ່ ໄປເລາະ ໄກ່ໄປເລາະ ປ່ອຍອອກຈາກຄອກ. ພວກນ້ອຍໆ ສອງສາມໂຕຢູ່ໃນນີ້ ມ້ຽນເຂົ້າຫາກະແລ້ວ ມື້ນີ້ກະເລີຍມາເລາະເປັດເລາະໄກ່ ຕິ່ງໃຊ່ນະ. Hello ເປັດ how are you? It's now, it's weather very cool. ກຳລັງຈະເຢັນຫຼາຍນະຄັບ. ແມ່ນໆ ແປດໂຕ ມັນຮ້ອງຫຼາຍໆ ຍ້າຍກັນຊະ. ຍັງເຫຼືອສອງໂຕ ໃຜແດ່ເຫຼືອສອງໂຕ ປະສານສຽງບໍ່ໄດ້. ແຕ່ລະມື້ຄັນໄດ້ຮ້ອງໂຕໃດໂຕໜຶ່ງກໍກາບກາບເບິດຄູ່ໂຕ. ໂອ້ ເອີ້ນວ່າເປັດປະສານສຽງ ຮ້ອງເກັ່ງຂະໜາດພີ່ນ້ອງເອີຍ. ລ້ຽງເປັດລາດ ລ້ຽງຢູ່ໃນໜອງໃນຫຍັງກໍພໍລ້ຽງຢູ່ດອກ ລ້ຽງໃນຊຸມຊົນນີ້ຕິ ມັນໄລ່ຫູເຂົາ. ເອົາ ອົດເອົາ ລ້ຽງເປັດກາຄະແນ ກິນຢ່າງດຽວນະ ນ້ຳເບິດແລ້ວຈັກ. ເອົາ ກິນ ກິນ ກິນ. ເກືອ ເກືອ ໂຍນຕິ ໂຍນ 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 ເອີຍ ນັ້ນແຫຼະ ມັນມາແລ້ວ. ກຸກ ກຸກ ໝໍນັ້ນບໍ່ກ້າມາ ໝໍນັ້ນ. ພຸ້ນນະ ມັນໄປຫາກິນທາງໃດວະ ເປັດໄກ່. ນີ້ເຫັນບໍ່ ຂອງແທ້. ມານີ້ມາລູກມາ ມານີ້ມາລູກມາ ຫາພໍ່ ຫາພໍ່ລູກ ຫາພໍ່. ນີ້ເຫັນໄໝ ຈັບງ່າຍຂະໜາດ ໄກ່ 16 ໂຕໄດ໋ນີ້ ນັບໄປຈົນຈັບຊ່ອຍກັນ. ລຸ້ນນີ້ 16 ໂຕ ລຸ້ນນີ້ປ່ອຍຢ່າງດຽວນະ. ພັນໄກ່ກຸງຈິງເອົາໃຫ້ ແມ່ມັນສອງແມ່ບໍ່ ແມ່ສອງແມ່ ໃຫ້ເບິດເລີຍ ລ້ຽງປະສານກັນ. ຢຽບຢ່າງດຽວນະ ກິນຢ່າງດຽວມັນ ນີ້ແລ້ວ ຈ້າ 16 ໂຕ 16 ໂຕ. ແທງ ມີຫຍັງຄືໄລ່ຕີເປັດຕີໄກ່? ອຸ່ນຢູ່ໃນຄອກ. ເອົາ ສ່ຳນີ້ແຫຼະທຸກທ່ານທຸກຄົນ ຖ່າຍຫຼິ້ນຊື່ໆ ໄວ້ເບິ່ງ ເຄີຍລ້ຽງເປັດລ້ຽງໄກ່.